ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ལ་ཇུ་ལེ། ད་ལན་ནི་ལ་དྭགས་སི་གནས་ལུགས་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། ལོ་ལྟར་ནང་བཞིན་ཧེ་མིས་གསང་སྔགས་ཆོས་གླིང་དགོན་པའི་ལོ་འཁོར་རི་དུས་མཆོད་ཧེ་མིས་རྗེས་ཤུལ་བོད་ཟླ་5་པའི་ཚེས་10་དང་14་གི་ཞག་ཀུན་ལ་རྩིས་ཏེ་ནོག། ཧེ་མིས་རྗེས་ཤུལ་སྐབས་སུ་དགེ་འདུན་པ་ལྷན་རྒྱས་སི་ཆོས་སྐྱོང་ཡོངས་རྫོགས་སི་ཞལ་འབག་ཀུན་བསྣམས་ཏེ་གར་འཆམ་མཛད། ཧེ་མིས་རྗེས་ཤུལ་སྐབས་སུ་དགོན་པའི་ནང་རྟེན་དང་གར་འཆམ་མཇལ་ཅེས་སི་ཕིའ་ཕྱི་རྒྱལ་དང་རྒྱ་གར་རི་སྐོར་གཡེངས་པ་དང་ལ་དྭགས་གཤམ་སྟོད་གཞུང་གསུམ་ནས་དད་མོས་པ་གྲངས་མང་ཞིག་དགོན་པའི་ཆོས་རའི་ནང་ང་ཞལ་འཛོམས་སྐྱོད་དེ་ཡོད་པིན། གླེ་རྫོང་ངི་ཀོང་རེས་སི་གཞོན་ནུ་ཡན་ལག་གི་ཁྲི་པ་ཨེཌ་ཝོ་ཀེཊ་རྡོ་རྗེ་རྒྱལ་མཚན་དང་གྲོང་སྤྱི་དོན་གྲུབ་ནོར་བུའི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་བྱང་ཐང་ཡུལ་ལྗོངས་སི་ས་མཚམས་སི་ཁར་རྒྱ་མིའི་དམག་མི་ཚང་སྟེ་ཡོང་མཁན་དང་དམིགས་བསལ་ལི་ཉེ་ཐུབ་ཇུ་ལའི་ཚེས་6་གོང་ས་ལྷ་མིའི་རྣམ་འདྲེན་སྐྱབས་མགོན་རྒྱལ་དབང་ཡིད་བཞིན་ནོར་བུའི་འཁྲུངས་སྐར་དུས་ཆེན་ནི་སྐབས་ཀུ་ཡུལ་ལི་རྡོ་ལེ་ནང་ང་བྱུང་མཁན་ནི་གནས་སྐབས་དང་འབྲེལ་ཏེ། དུས་སི་ཁ་ལ་སིར་མི་ཧྲུལ་ཅེས་པོ་བི་ཇེ་པི་དབུ་མཛད་མཁན་ནི་གཙོ་གཞུང་དང་ལ་དྭགས་རང་སྐྱོང་ཚོགས་པ་ལེ་ཡ་མ་ཕེབས་དྲག་པོ་བཅོས་ཏེ་ནོག། ཚེས་པ་6་གི་ཞག་ག་ཞག་ག་ང་ཏང་ཀུ་ཡུལ་ལི་རྡོ་ལ་ཟེར་སའི་ཡུལ་བེ་ན་ཏེ་ནེ་ང་ཏང་ང་ཏི་རྒྱ་གར་རི་ཕྱོགས་སེ་ང་ཏི་བྱང་ཐང་ང་བཞུགས་མཁན་ནི་མི་གུན་ནི་ཏེ་ནེ་རྒྱལ་དབང་ཐམས་ཅད་མཁྱེན་པ་ཡིད་བཞིན་ནོར་བུའི་འཁྲུངས་ཞག་84་པ་རྩིས་ནང་ཡོད་པིན། ཏེ་ནེ་ཏེ་དུས་ལ་ང་ཏི་ཨི་ངོ་རྒྱ་གར་རི་ཡོད་མཁན་ནི་མི་བྱང་ཐང་ངི་སའིཌ་གུན་ལ་ཨི་བོ་ཁོང་ལ་སྔོན་གྱི་ཅ་ན་ནེ་ཡོད་མཁན་ནི་མི་གུན་པི་ཨེལ་ཨེ་ན་མཉམ་པོ་ཞག་པ་ཞག་ང་ཏི་མདུན་མདུན་ལ་ཡོང་ངོན་ཆ་རུག། ང་ཏི་ཇ་ག་གུན་ནི་ན་ཚང་སེན་ཆ་རུག། ཁ་སྐར་ཏེ་ཇ་ག་གུན་ནི་ན་ཀ་ཀ་ང་ཏི་བྱང་ཐང་ཕྱོགས་སི་རི་ལྗོངས་སི་མི་གུན་རང་རང་ར་ལུག་གུན་ནི་རྩྭ་ཁོའི་ཕི་ཡ་ང་ཏི་ཇ་ག་ཡོད་པིན། ཏེ་ནེ་ཏེའོ་ང་ཞའི་ཀོན་ཌེམ་ཅོས་ཏེ་ལེ། ཏེ་ནེ་ཧར་གིས་ཏེ་ཙོགས་ནམ་ཆ་ན་བྱང་ཐང་རི་ཇན་ནི་མི་གུན་མཉམ་པོ་ང་ཞ་ཉེ་ཞ་མཉམ་པོ་ས་ཏེན་ཟེར་མཁན་པོ་སྔོན་ཅིག་ཅི་ཟིན། ཏེ་ཙང་མང་པོ་སོ་ཏེ་མེད་མཁན་ནི་སྤེ་ར་ཅི་དུག་ཟེར་ན་ཨི་ཨི་ཤུ་གུན་ནི་ཀ་བི་ཇེ་པི་ལེཌ་སེན་ཊྲལ་གོ་ཝར་མེནཊ་ཅི་ཟེར་ན་ཨི་བོ་ནེ་ཤ་ནལ་སི་ཀྱུ་རི་ཊི་སྤེ་ར་སོང་རྒྱ་གར་ན་ཅའི་ན་རྒྱ་མི་སྤེ་ར་སོང་པ་སང་རྒྱ་གར་རི་ཡུ་ནི་ཡན་ནི་ལྟ་ནི་ཀ་ཨི་སྤེ་ར་ནན་གོ་ཤེས་ཟེར་ནོག། ཏེའོ་ཨི་མི་ཌི་ཡེཊ་ལི་མི་ནན་ཅེས་ཏེ་ན་ཙོགས་ལ་ང་ཏི་བི་ཇེ་པི་ལེཌ་ཧིལ་ཀའུན་སིལ་ཡང་ཨི་སྤེ་ར་ནན་ན་མ་མཛད། ཏེ་ནེ་ཏེ་ཙོགས་ནན་ན་མ་མཛད་ན་ང་ཏང་ཚང་མ་རྒྱུས་ཟེར་ནོག། ཏེ་ནེ་བྱང་ཐང་ངི་ཁ་སྐར་བོ་ཌར་ལ་བཞུགས་མཁན་ནི་མི་གུན་ནི་མི་ཚེ་ཚེ་པེད་པོ་ཁོ་རང་ཨི་ར་ལུག་ན་ར་ལུག་ག་རག་ལས་ཏེ་ཏུ་ནོག། ཏེ་ནེ་ང་ཏང་ལེ་ཡ་དུག་མཁན་ནི་མི་ཞིག་ག་ཡུ་ཧ་གོ་མེད་འགྲོ་ཁོང་ནེ་པོ་ཙམ་ཞིག་སྐལ་ལ་ཆད། ལེ་ཀིན་ཏན་ཏན་ན་དེ་རིང་ཁོང་ནེ་གྲོད་པེ་ག་སྤེ་ར་ལེབ་ཏུ་ནོག། ཏེ་ཕི་ཡ་དང་པོ་ད་ཅའི་ན་ཏེ་ན་ཚང་སྟོང་ཅེས་ཏེ་སྟིང་ནེ་རྒྱ་གར་གཞུང་དང་ཧིལ་ཀའུན་སིལ་གུན་ནི་ཏེ་སྐོར་ལ་སྤེ་ར་མི་ཕིང་ཅེས་པོ་ང་ཞའི་ཀོན་ཌེམ་ཅོས་ཏེ་དེ་རིང་ཨི་མི་ཌི་ཡའི་བརྒྱུད་དེ་ང་ཞའི་ཨི་བོ་རྒྱ་གར་རི་གཞུང་གི་གོ་ཝར་མེནཊ་ཚག་པ་ལེབ་ཅུག་ཅེས་སི་སོན་འདྲི་སུ་སུན་ཇུ་ལེ། ཨི་ལ་ཁ་ཅིག་དུས་པའི་ནང་ཁུལ་ག་ང་ཏང་ཧྲི་དེ་སེམས་སེ་བཟོ་མི་མང་སེ་ནང་ཁུལ་ག་ཡང་འགྱུར་བ་ཡོང་སེ་ནོག། ད་འགྱུར་བ་དེ་རིང་ང་ཏང་ཙེག་ཞིག་སྔོན་བཅུག་ན་མདང་6་ཇུ་ལའི་ཞག་ང་ཏང་ལོ་གཞུང་ངི་ཀ་རྩ་བའི་བླ་མའི་བར་ཐ་ཌེ་རྩིན་ཅིག་དང་དེ་རིང་ཨི་84th་བར་ཐ་ཌེ་རྩིས་སེ་ནོག། ལེ་ཀིན་ད་ལོ་གོ་མ་རང་བི་ཇེ་པི་པར་ཊི་ཕྱོགས་ནེ་ཤ་མ་པྲ་སཱད་མུ་ཁར་ཇི་ཞིག་བར་ཐ་ཌེ་རྩིས། ཡུ་ཅི་ཟེར་ཏེ་རྩིས་ཟེར་མཁན་པོ་ཤ་ཡད་མི་མང་ང་ཏང་ཚང་མ་མཁྱེན་དགོས་ཤེས་ཁག་ཅན་ཨིན་ནོག། ང་ཏང་ཨི་སྤྱོད་པ་མཐོང་སྟེ་བི་ཇེ་པི་ང་ཏང་ལ་དྭགས་སི་ཀལ་ཅར་རི་ཀ་ཨིན་ཝེན་ཤན་ཅོ་ཅེས་སི་བརྩོན་འགྲུས་ཅོ་རུག། ཨི་བར་ཐ་ཌེ་རྩི་ཅེས་ནང་ཡ་སོ་ཤལ་མི་ཌི་ཡ་བརྒྱུད་དེ་གཟིགས་དག་ས་གཞོན་ནུ་མ་མང་པོ་ཞིག་ཡ་བི་ཇེ་པི་པར་ཊི་མི་མ་མང་པོ་ཞིག་བུ་དྷི་ཛམ་ནང་ཧིན་དུ་ཨི་ཛམ་བོ་ཙོགས་སེ་ནོག་ཟེར་མཁན་ནི་འུ་ཡེག་སྤེལ་ལེན་འདུག་སེ་འདུག། ཏེ་ཨི་ཚང་མ་ཅ་ལག་ཀུན་བརྩོན་འགྲུས་ཅོས་ཏེ་ང་ཏང་ཧིན་དུའི་སེ་ཕྲོ་ནའི་ཟེ་ཤན་ཡ་ནི་གི་ང་ཏང་ཁོ་ནེ་ ཀ་ལར་ཨོ་རེནཇ་ཀ་ལར་པའི་ནང་ཁུ་ལ་དྭགས་སི་ཀལ་ཅར་པའང་ཐིམ་ཅུག་ཤེས་སི་ཀོ་ཤིཤ་ཅོས་ཏེ་འདུག། ཤ་ཡད་དེ་ན་དེ་རིང་ཀལ་ཅར་ཨིན་ཝེན་ཤན་ཅོ་ཅེ་ནོག། ཐོ་རེ་370་ང་ཏང་ཐེན་ནི་ཛེན་ཅིག་དང་བདེ་འཇགས་ནེ་ཕར་ལ་སྤེ་ར་བཏང་སྟེ་ནོག། དེ་ནེ་ཡོང་ཅེས་ཆ་ནེ་དུས་གུན་ནི་ཀ་ཨི་ཀོ་ནོ་མི་ཀ་ལི་ཨིན་ཝེན་ཤན་ཅོ་ཅེ་ནོག། ང་ཏང་ཙམ་ཞིག་ཡོང་སྒོ་དེ་རིང་སི་རིབ་ལ་དྭགས་པའི་ཀ་ཡོང་ཐོ་རེ་རྒྱ་གར་རེ་ཀ་རོར་120་30་ཨ་དེ་རིང་ཨི་རྒྱ་སྒོ་བེད་ཅེས་ཟེར་ནོག། སོ་ཨི་ཏུ་སྐབས་ཚང་མ་ཨི་ཙོགས་སྟེབ་གུན་དེ་རིང་BJP་གོར་མེན་ནི་ཕྱོགས་ནེ་མ་ལ་དྭགས་ལ་རྐྱེན་ངན་ཡོང་ཅེས་སི་སྟེབ་མ་མང་པོ་ཞིག་ནན་འདུག། དེ་བ་དེ་རིང་ལ་དྭགས་པ་མི་ཚང་མས་གོ་མ་ཨི་ཚང་མའི་ཀ་བསམ་པ་བཏང་དགོས་ཤེས་ཨི་སྐོར་ལ་རང་ཨེ་ཇུ་ཀེཊ་ཅོ་དགོས་ཤེས་རང་ཡོན་ཏན་བཏང་སྟེ་370་གུན་འཐེན་ཅེས་ཡ་ཨི་BJP་ཨི་ཀལ་ཅར་བོ་ཨིན་ན་ཁྱོངས་ཏེ་ལ་དྭགས་ནེ་ལ་དྭགས་སི་ཀལ་ཅར་བོ་ཁོ་ནེ་ཧིན་དུའི་ནང་ཁུ་ཐིམ་ཅུག་ཅེས་པོ་ང་ཏང་རྒྱལ་ལ་ཅོས་ཏེ་ནོག་མེན་ནོག་ཟེར་ཁན་བོ་དེ་རིང་ང་ཏང་ཨ་ཞང་འགྲོ་ཨ་གུ་ཨ་ནེ་མ་ཆུང་ཚང་མ་བསམ་པ་བཏང་དགོས་ཤེས་རང་ན་རང་དྲི་བ་བཏང་དགོས་ཤེས་མ་ཁག་ཅན་འདུག། དེ་ནེ་ཨིན་ནའོ་ཞུ་ཅེས་ཚང་མ་ལ་ཞུ་ལེ། རྫོང་ངི་ཀོང་རེས་སི་གཞོན་ནུ་ཡན་ལག་གི་ཕྱོགས་ནེ་གསར་སྤེལ་ཚོགས་པ་ཞིག་བརྒྱུད་དེ་ཇུ་ལའི་ཚེས་6་གི་ཞག་ག་ཌོག་ཊར་ཤ་མ་པྲ་སཱད་མུ་ཁར་ཇིའི་དམ་བཞག་གོང་ས་ལྷ་མིའི་རྣམ་འདྲེན་སྐྱབས་མགོན་རྒྱལ་དབང་ཡིད་བཞིན་ནོར་བུའི་དམ་བཞག་དང་མཉམ་པོ་རྩི་ཁན་ནི་སྐོར་ལ་དྲི་བ་མཛད་ཁན་བོ་ལན་སལ་ལེན་ཅིག་BJP་གླེ་ཁྲི་པ་རྡོ་རྗེ་དབང་ཕྱུག་གི་ཨི་ཟུག་མོལ་ལ་མཛད། ཨི་ཕྲུ་གུ་ལ་ཏེའོ་རྒྱུས་མེད་ད་ནོག། ཌོག་ཊར་ཤ་མ་པྲ་སཱད་མུ་ཁར་ཇི་ཟེར་ཁན་བོ། ཏེ་ནེ་གོ་མ་རང་ཕརསྟ་ང་ཏང་ཨིན་ཌི་ཡའི་གོ་ཝར་མེནཊ་ཅོ་ཙ་ན་ཏེ་ནེ་ཨིན་ཌས་ཊྲི་མི་ནིས་ཊར་བཞུགས་སེ་ཀྱག། ནེ་རུ་པྲའིམ་མི་ནིས་ཊར་ལ་བཞུགས་ཏེ་ཙ་ན། ལེ་ཀིན་ནེ་རུའི་ཅོ་སྟངས་ལྟས་ཏེ་ཇམ་མུ་ཀ་ཤི་མིར་རི་ཀ་ཏེ་ནེ་ནེ་རུའི་པོ་ལི་སི་བོ་ཚང་མ་མ་འགྲིག་ག་ལ་ཏེ་ནེ་ནང་ན་ཁོང་རི་ཛའིན་བཏང་སྟེ་ཏེ་ནེ་ཇན་སང་བཙུགས་ཏེ་ཏེ་སྟིང་ན་བྷ་ར་ཏི་ཡ་ཇན་ཏ་པར་ཊི་ནང་ཇན་སང་བསྡུར་ཁན་བེ་ཏེ་བྷ་ར་ཏི་ཡ་ཇན་ཏ་པར་ཊི་མེན་ཕའུན་ཌར་ལི་ཌར་ཞིག་བཞུགས་ཁན་བེ་ཇས་ཏེ་ཁོང་ངོ་ནེ་དམ་བཞག་ང་ཞེས་སི་ནོག། ཏོ་ལོ་མ་མང་པོ་ན་ཕར་ལ་ལ་དྭགས་ལ་ལོ་50་ན་ཕར་ལ་དང་BJP་ཚོགས་པ་ན་ཕར་ལ་རྩིས་ཡོང་ནོག། བྷ་ར་ཏི་ཡ་ཇན་ཏ་པར་ཊི་ནང་ནམ་སང་དབུ་སྐྱོང་དྲག་པོ་ཞིག་ཡོད་ན་ཏེ་བེ་དམ་བཞག་ནང་གྲོངས་བཞག་ང་ཞེས་རྩིས་ནོག་ཧ་ལེ། ཏེ་བེ་ནང་ཁོང་ངོ་ལ་ཏེའོ་ཧ་གོ་གོས། ཇམ་མུ་ཀ་ཤི་མིར་རི་དག་ས་ཧ་ལད་ཙམ་ཅིག་ཁ་རབ་ཡོད་ནང་ཏེའོ་ནེ་རུའི་པོ་ལི་སི་ཇས་ཏེ་ཨིན་ཁན་བོ་ཁོང་ངོ་ལ་རྒྱུས་ཡོང་གོས། ཏེ་བོ་ཁྲིག་ཅོ་ཅེས་སི་ཕི་ཡ། ཇམ་མུ་ཀ་ཤི་མིར་རི་ནང་པཱས་པོརྚ་མེད་ད་ལ་ཡོང་ཅུག་ག་མེད་ཀྱག་མི་འུན། ཏེ་ནེ་ཁོང་ཤ་མ་པྲ་སཱད་མུ་ཁར་ཇི་ང་ཏང་པ་ཐན་ཀོཊ་ན་ཏེ་ནེ་ང་ཏང་ཇམ་མུ་ཀ་ཤི་མིར་རི་ནང་སྐྱོད་ད་ཅིག་ཉམ་པོ་ཁོང་ཏེ་ནེ་བཙོན་ནི་ནང་ཀ་མཛད་དེ་ཨབ་དུལ་ལི་ཕེ་མི་ལི་ཏེ་ནེ་ཀས་ཊ་ཌི་ནང་ཁོང་ཧུན་མེད་ལ་གྲོངས་ཀྱག། ཏེ་བོ་ས་ཝལ་མ་ཆེན་མོ་ཞིག་ཨིན་ནོག། ནེ་རུ་ནང་ཏེ་ནེ་ཤེག་ཨབ་དུལ་ལ་ཉིས་ཀའི་ཅིའི་ཧི་སབ་ཅིག་ག་ཁོང་གྲོངས་ཤིག་སོང་ཟེར་ཁན་བོ་དག་སང་ཏེ་ནེ་ཀོན་སྤི་རེ་སི་ཞིག་གི་ཐུ་ལ་ཐེན་ནོག་ཧ་ལེ། སོ་མའི་ཕྲུ་གུ་ལ་ཧ་གོ་གོས་ཤ་མ་པྲ་སཱད་མུ་ཁར་ཇི་སུ་ཨིན་ནོག་ཟེར་ཁན་བོ། འོ་ཉིས་པ་ང་ཞ་ཏེའོ་ཟེར་དུག་ལོ། ཁོང་ནེ་ཏེ་ནེ་རྒྱལ་བ་རིན་པོ་ཆེའི་དམ་བཞག་གི་ཞག་ག་ཏེ་ནེ་ཤ་མ་པྲ་སཱད་མུ་ཁར་ཇིའི་དམ་བཞག་ཅི་རྩིས་ཨིན་ཟེར་ཏེ། 6 ཇུ་ལའི་ཞག་ག་ཁོང་ངང་ལྟམས་སེ་ཡོད་ན། 6 ཇུ་ལའི་ཞག་ག་རྒྱལ་བ་རིན་པོ་ཆེའང་ལྟམས་སེ་ཡོད་ན། ང་ཞ་རྒྱལ་བ་རིན་པོ་ཆེ་མ་གུས་པ་ན་ཉམ་པོ་དམ་བཞག་ཞི་བའི་ཚལ་ལི་ཀ་རྩིས་ཏེ་སྟིང་ན་ཛ་རེ་སྟིང་ན་ང་ཞ་སིན་དྷུ་གྷ་ཊི་ཀ་རྩིས་ཀྱག། ཏེ་ནེ་ཤ་མ་པྲ་སཱད་མུ་ཁར་ཇིའང་དམ་བཞག་ཅིག་ཡོད་ན་ཏེའོ་BJP་སྐྱེ་བཅུག་ཅེས་ཤིག་མེད་ད་ནོག། ཏེ་ན་ཞག་ག་དམ་བཞག་ཨིན་པ་སང་ན་དམ་བཞག་རྩི་གོས་ཤེས་ཟ་རུ་རི་ཆ་ནོག་ཧ་ལེ། ད་འི་ཕྲུ་གུ་ནི་ང་ཞ་སྤྱོད་པའི་སྐོར་ལ་བསླབ་བྱ་བཏང་ཡོད་མོལ་ལ་རག། ང་ལ་ཁོ་རང་ངོ་ནི་སྤྱོད་པ་ཅི་ཡོད་པོ་ཏན་ཏན་འདི་ཅོས་སེ་གཟིགས་གོས་ཤེས་ཁག་ཅན་ཨིན་ནོག། ཏེ་མ་ནི་ཀོང་རེས་པར་ཊི་ཕྲུ་གུ་རིག་མ་སུ་ཏེ་དུན་ལ་ཡོང་ནང་ཅི་ཏོབ་རིག་ཤད་ཏང་དུག་ན་ཏེ་ང་ཏང་སྤྱི་ཚོགས་པོའི་ནང་མ་འོ་བརྒྱལ་མ་མང་པོ་ཆ་ཅེས་དུག་ག་ལེ། འོ་ཨིན་ནའོ་དེ་རིང་ང་ཞའི་ཞུ་ཅེས་ཨིན་རིང་། District Legal Services Authority གླེ་ཕྱོགས་ནེ་ཇུ་ལའི་ཚེས་13འི་ཞག་ག་ནེ་ཤ་ནལ་ལོག་ཨ་དཱ་ལཏ་ཞིག་རྫོང་ངི་ཁྲིམས་ཁུངས་སི་གྱང་སྐོར་རི་ནང་ང་གྲ་སྒྲིག་མཛད་དེ་ཨིན་པིན། འི་སྐབས་ Principal District and Session Judge གླེ་རན་བིར་སིང་ཇས་རོ་ཊི་ཡ། DLSA དྲུང་སྤྱི་དཔལ་འཛིན་བཟང་མོ། ནུབ་རའི་ཇུ་ཌི་ཤལ་མེ་ཇིས་ཊྲེཊ་འཆི་མེད་གཡུལ་རྒྱལ་དང་བར་ཨེ་སོ་སི་ཨེ་ཤན་ནི་ཁྲི་པ་ཤ་ཕི་ལ་སུ་གུན་ནེ་ཤགས་92་ལེན་ཁན་བོའི་ནང་ནེ་ཤགས་66་གི་ཁ་ཐག་བཅད་གུན་སལ་ཏེ་ནོག། དེ་རིང་ནུབ་རའི་ཨེན་ཚ་དགོན་པའི་ནང་ང་ལོ་གཞུང་ནང་ཙོགས་ལ་མེན་ཏོག་ལྟད་མོ་རྩིས་ཏེ་ནོག། མེན་ཏོག་ལྟད་མོ་ནུབ་ར་ཡུལ་ལྗོངས་སི་ནང་ང་ལྟད་མོ་མིང་ཅན་ཞིག་ཨིན་ནོག། འི་སྐབས་ནུབ་ར་ཡུལ་ལྗོངས་སི་སྒམ་ཡུལ་སོ་སོའི་དཀར་ཟས་གླུ་དབྱངས་ལ་མཁས་པ་གུན་ནེ་ལུག་རོལ་ལི་དཀར་ཟས་གླུ་དབྱངས་སི་རྒྱས་པ་ཞིག་གཟིགས་ར་ཕུལ། འི་དུས་པ་ན་མི་གི་ཀའུན་སི་ལར་ཚེ་རིང་གསང་སྒྲུབ་སྐུ་མགྲོན་གཙོ་བོ་བཞུགས་སུ་ཡོད་པིན། གཞན་ཡང་སྐུ་མགྲོན་གུན་ནི་ཁྲོད་ཨལ་ཅོའི་པྲེ་སི་ཌེནཊ་ཚེ་བརྟན་དབང་ཕྱུག་དང་གཞན་དྲག་ཞན་མང་པོ་ཞིག་ཞལ་འཛོམས་སྐྱོད་ཡོད་པིན། ཏ་སློབ་གྲྭ་བཙུགས་ག་མཛད་མཁན་མཁན་ཟུར་རིན་པོ་ཆེ་དཀའ་ཆེན་དགེ་བཤེས་བློ་བཟང་ཚེ་བརྟན་ནི་གཏམ་ཞག་80པའི་རྩིས་པའི་ནང་ང་སི་དར་ཏ་སློབ་གྲྭའི་ནང་ང་མཁན་ཟུར་རིན་པོ་ཆེ་བློ་བཟང་ཚེ་བརྟན་མལ་ཊི་པར་པས་ཧོལ་ཞུན་ཞིག་ཚོགས་ཁང་ཞིག་གི་སྒོ་འབྱེད་རྟེན་འབྲེལ་ཨེམ་བེ་སེ་ཌར་ཟུར་པ་པི་སྟོབས་ལྡན་ནས་མཛད་དེ་པིན། ནིའུ་ལ་དྭགས་ཀྱི་གརལ་སི་ཡང་ན་NLG སྣོ་ལེ་པར་ཌ་ཀོན་ཛར་ཝེན་སི་ཊྲསྚ་དང་ལ་མོ་ཚང་ཀའི་ཟུང་འབྲེལ་ལ་དེ་རིང་གླེ་ནང་ང་བུ་མོའི་ཟླ་མཚན་ནི་སྐོར་ལ་གྲོས་བསྡུར་དང་པྲེ་ཛེན་ཊེ་ཤན་ནི་སྒྲིག་རིམ་ཞིག་གི་གྲ་སྒྲིག་བཅོས། འི་སྒྲིག་རིམ་མི་ནང་ང་སློབ་གྲྭ་ཁང་སོ་སོའི་སློབ་ཕྲུག་དགེ་རྒན་དང་གཞན་བུ་མོ་མང་པོ་ཞིག་ཁག་ནེ་ན་མཛད། སི་དར་ཐ་སློབ་གྲྭའི་སློབ་ཕྲུག་ཟུར་པ་བསྟན་འཛིན་དབང་མོ་དང་ཚེ་དབང་ཆོས་སྐྱིད་དག་སའི་རིང་ལ་ཨ་མེ་རི་ཀའི་ནང་ང་སློབ་སྦྱོང་བཅོ་ཡིན་ཡོད་དེ་ནོག། ཁོང་གཉིས་ཀའི་ཕྱི་ལོ་2015འི་ནང་ང་ནིའུ་ལ་དྭགས་ཀྱི་གརལ་སི་ཞུས་ཏེ་སོ་སོ་རང་ཐད་དེ་འི་ཚོགས་པ་བོ་བཙུགས་ཏེ་ལ་དྭགས་སི་ས་ཆ་ཐག་རིང་དང་སོ་སོ་བེད་དེ་ལུས་ཏེ་ཡོད་མཁན་ནི་ཡུལ་ལྗོངས་སི་ནང་ང་གཞོན་ནུ་གུན་དང་དམིགས་བསལ་ལས་བུ་མོ་གུན་ནི་ནང་ང་ཡོན་ཏན་དང་དུས་རྒྱུན་གྲོས་བསྡུར་མ་བཅོ་མཁན་ཟླ་མཚན་ཙོགས་སི་སྐོར་ལ་གྲོས་བསྡུར་བཅོ་ཅེས་དང་། དེ་བོའི་དམིགས་གཞི་དང་མཉམ་པོ་འི་ཚོགས་པ་བོ་བཙུགས་ཏེ་རྒྱ་ཆེན་མོའི་ལྡན་ནི་ཁ་ཧ་གོ་སྤེལ་ཅེས་སི་ལས་འགུལ་ཧྲུལ་ལིན་ཅིག་དང་ཡིན་ནོག། ཏེ་ནེ་ང་བསྟན་འཛིན་དབང་མོ་ལེ། ཏེ་ནེ་ཚང་ཆོས་སྐྱིད་ཧ་ལ་ལེ་ཁོང་། ཏེ་ནེ་ང་ཉིས་ཀའི་ NGO ཞིག་ཆུན་ཅིག་ཡོད་ལེ། ནིའུ་ལ་དྭགས་ཀྱི་གརལ་ཟེར་ན་ལ་དྭགས་སི་བུ་མོ་སོ་མ་ཟེར་ཏེ་ཧ་ལ་ལེ། ཀའོ་ང་ཞ་སྐྱེ་ 2015 ན་སི་ཊཱཊ་ཅོས་པིན། ཏེ་ནེ་ང་ཡ་སྐ་ US ལ་སིལ་ཅེས་སི་སྐབས་ཤིག་ཐོབ་ཧ་ལ་ལེ། སི་ལ་ཏ་སྐུལ་ནེ་བིང་ཏེ་སྟིང་ནེ་ཏེ་ཟེར་ནེ་ང་ཡ་ཨ་ཀ་ཅ་ལག་མང་པོ་ཞིག་ལོབས་ཧ་ལ། ཡང་བུ་མོ་མང་པོ་རིག་ན་པོ་འཛམ་གླིང་ནང་པོ་ནེ་ཐུག་ཧ་ལ། ཏེ་ནེ་ཁོང་ལ་རང་ངི་གཟུགས་པོའི་སྐོར་ལ་མ་མང་པོ་རྒྱུས་འདུག་པིན། ཀའོ་ང་ཞ་གུན་ལ་མེད་པིན། ཀ་ནོ་ལེཇ་པོ་ང་ཞ་ཡོང་དགོས་ཤེས་ཡོད་པིན་ཧ་ལ་ལེ། ཏེ་ཀ་ནེ་ང་ཡ་བསམ་པའི་ཡོངས་ཀྱི་ང་ཡ་ལ་དྭགས་ལ་ལོགས་སེ་ཡོང་ང་ཅིག་པོ་རང་ཏེ་ནེ་སྐུལ་ལ་སོང་སྟེ་པྲོ་ཇེཀ་རིག་ཅོ་ཨིན། ཀའོ་ང་ཏི་ང་མེན་སི་ཊྲེ་ཤན་ཨིན་འགྲོ་ཧ་ལ་ལེ། ཡང་ན་ང་ཏི་ཧེལཐ་ཨི་ཤུས་ཀ་ཟུག་རིག་ནང་ཝུ་མེན་ཧེལཐ་ཨིན་ནང་ཏེ་སྐོར་ལ་སྤེལ་དང་ཟེར་པོ་ཁག་ཅན་ཅིག་འདུག་བསམ་སྟེ་ང་ཡི་ NGO བོ་སི་ཊཱཊ་ཅོས་པིན་ལེ། ཏེ་ནེ་ང་ཡ་ 2015 ནེ་བཏང་སྟེ་ང་ཡ་ལོ་གཞུང་ཁེ་ཏེ་ནང་བྱང་ཐང་ཡུལ་གུན་ན་ཡ་མ་ན་ང་ཏང་ཌིག་རི་ཀོ་ལེཇ་ཡ་ཙོགས་མཚན་ཉིད་སྐུལ་གུན་ལ་ང་ཡ་ཆ་ཅེས་སི་སྐབས་ཐོབ་ཡ་ལེ། ཀ་བོ་ན་ཁེ་ཏེ་ན་ང་ཡ་བུ་མོའི་ཁམས་བདེ་སྐོར་ལ་ཁེ་ཏེ་ན་ཕྲུ་གུ་ནང་ཁེ་ཏེ་ན་ང་ཡ་པེ་རེནཊས་གུན་ཉམ་པོ་བོད་དེ་ཁྱོངས་ཏེ་ཁེ་ཏེ་ན་ཨི་བུ་མོའི་ཁམས་བདེ་ཡ་མ་ན་བུ་མོ་མེན་སིས་པོ་ཁེ་ཏེ་ན་རྩོག་པོ་ཞིག་མ་ནོག་ཟེར་ཏེ་ང་ཡ་ཡོན་ཏན་ཏ་དེ་ཡ་ལེ། ཏེ་ནེ་ཏེ་ཊའིམ་མི་ཀ་རང་ན་རང་ཀ་ཟུག་ག་ཁེ་ཏེ་ན་ཡ་ཤ་ཅོས་ཏེ་བོར་དགོས་ས་ནོག་ཀ་ཟུག་ག་ཁེ་ཏེ་ན་ང་ཏང་ལག་མོ་ཅོས་ཏེ་འདུག་དགོས་སོང་ཟེར་ཁན་བོ་ང་ཡོན་ཏན་ཏང་ལེ་ 2015 ནང་བ། ཏེ་ནེ་ང་རང་བྱང་ཐང་ནེ་ཨིན་པ་སང་ནེ་གོ་མ་ང་ཡ་བྱང་ཐང་ཆ་ཅེས་ཤུ་རུ་ཅོས་པིན་ལ་ལོ་བཞི་སོང་ལེ། ཏེ་ནེ་ད་ལོ་ཁེ་ཏེ་ན་ང་ཡ་ཨང་མོ་གྲ་རནཊ་ཅིག་ཐོབ་ཀ་བོ་ཁེ་ཏེ་ན་ང་ཞ་སས་ཊེ་ནེ་བལ་མེན་སི་ཊྲེ་ཤན་ཀ་བོ་ནེ་ཁེ་ཏེ་ན་ཏེ་ཟུག་ང་ཏང་པྲོ་ཌག་རིགས་ཏེ་ཟུག་ཅ་ལག་རིགས་ང་ཏང་མེན་སིས་ཡོང་ནང་ཡུས་ཅོ་ཉན་ན་ནོག་ཀ་བོ་རང་ངི་གཟུགས་པོའི་ཕིའང་ཁྲངས་པོ་ཨིན། ང་ཏང་ཁོར་ཡུག་སི་ཕིའང་ཁྲངས་པོ་ཨིན་ཧ་ལ་ལེ། ཏེ་ཕིའ་ད་ལོ་ང་ཡ་ཟངས་དཀར་ནང་བྱང་ཐང་སོང་སྟེ་ང་ཡ་ཁེ་ཏེ་ན་མེན་སི་ཊྲུ་ཨལ་ཀབ་ནང་མེན་སི་ཊྲུ་ཨལ་པེཌས་གུན་ཁེ་ཏེ་ན་ང་ཡ་ཨ་མ་ལོན་ལ་ཏེ་བོ་ནི་སྐོར་ལ་ཡོན་ཏན་ཏང་ཅེན་ལེ། Center for Media Studies སི་ཕྱོགས་ནེ་ཁ་ཆུལ་ལི་ནང་ང་ཀ་ལའི་མེཊ་ཅེནཇ་ཡང་ན་གནམ་ལའི་འཕོ་འགྱུར་རི་སྒོར་རྒྱན་ནི་ཁ་ཞག་གསུམ་མི་བགྲོ་གླེང་ཞིག་གྲ་སྒྲིག་མཛད། འི་བགྲོ་གླེང་ངི་སྐབས་ལེ་ཀར་གིལ་ཁ་ཆུལ་དང་ཇམ་མུའི་གསར་སྤེལ་པ་གུན་ནི་ཁག་ལེན་ཏེ་ནོག། གྲོས་བསྡུར་རི་སྟིང་མཇུག་གི་མཛད་སྒོའི་སྐབས་རྒྱལ་ཁག་ཇམ་མུ་ཁ་ཆུལ་ལི་ཀ་མི་ཤི་ནར་སེ་ཀེ་ཊ་རི་ཨེམ་ཀེ་དེ་བི་དི་སྐུ་ནོར་སུད་སི་ལ་ཐུགས་ས་མཛད། Issues when it comes to reporting environment. For example, there are certain subjects. I want to start, you know, an environment campaign, and what would be the best start over? Like, where should we start? Society. My name is Jigme Darul and I'm from Leh Ladakh. Sir, global warming, sir, ये climate change is a cause of concern for whole world, not India or J&K. And people living in Leh, like places like Leh, we can feel or see from our eyes that, you know, the vegetables and fruits which were not grown in such places are now growing easily. And places used to be covered with snow are now there are no snow at all. So, sir, and I came to know from the expert that there are eight missions from the government side, and rupees 67 billion project is there. There is some amount that is required to be, or that's required for the implementation of those high priority actions. There are 125 high priority actions that we have to take. 50% of the area belongs to forest, and therefore we would say we are entitled to only 50% of the space. The remaining 50% we have to leave it for our wildlife, for them to flourish. But as we are encroaching on their domain, this conflict is increasing. So this is one area where I think a lot of good reporting, a lot of intelligent reporting, a lot of research is required. Wherever government can pitch in, I can say my wildlife department would be happy to share you information about the habits of these wildlife, why man-animal conflict happens, what government is doing about it, what kind of compensation scheme we have, and in future, what kind of policy initiatives that we are taking or we need to take in consultation with the stakeholders to reduce this man-animal conflict. དེ་རིང་མཛད་སྒོ་ཞིག་གི་སྐབས་ PDP ཀའུན་སི་ལར་ཨེཌ་ཝོ་ཀེཊ་མོ་ཧམ་མད་ནཱ་ཟིར་ BJP སྡེ་ནང་ང་ཐུས་ཏེ་ནོག། འི་སང་སྔོན་ལ་ PDP རྫོང་ངི་དབུ་སྐྱོང་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དང་ལས་ཚན་པ་ཚང་མ་ BJP སྡེ་ནང་ང་ཐུས་ཏེ་པིན། मुझे अच्छा खुशी महसूस हुआ आज उस पार्टी में मैं ज्वाइन कर रहा हूँ जो पूरे हिंदुस्तान को अभी चला रहा है। Union government BJP के साथ है, तो लेह का हिल काउंसिल जो है बीजेपी चला रहा है। मुझे अच्छा लगा। तो मेरा आने का एक दो वजाहत रहा है कि मैं एक पर्टिकुलर कम्युनिटी को रिप्रेजेंट करता हूँ काउंसिल में। जिस तरह से हमारे कारगिल की तरफ, कारगिल में माइनॉरिटी है, जैसे लकपा साहब रिप्रेजेंट करते हैं, तो दोनों डिस्ट्रिक्ट के माइनॉरिटीज को कुछ मसलात थे जो आज तक किसी ने रिड्रेस नहीं किया। B it NC, Congress, PDP, किसी ने एड्रेस नहीं किया, हालांकि उनका काउंसिल होते हुए भी। तो मुझे अच्छा लगा कि इस पार्टी में सबका साथ, सबका विकास और सबका विश्वास कहते हैं। तो लेह का बीजेपी का, वैसे तो बीजेपी बहुत अच्छा पार्टी है और लेह का बीजेपी का एक बहुत ही अच्छा रोल है इस रीजन में। इसमें कोई बायस नहीं है, कोई अलग नजरिए से नहीं देखा जाता है। तो मैंने सोचा मैं अपनी कम्युनिटी का खिदमत करने के लिए इससे बेहतर पार्टी मैंने किसी और को नहीं समझा, क्योंकि मैं खुद as a counsellor बैठा हूँ दूसरे पार्टी के साथ, तो उस पार्टी के साथ बैठने की वजह से मैं कुछ खास नहीं कर पाया। तो इसी तरह करगिल में भी यही हालत है। तो इंशाअल्लाह ताला इस पार्टी में बैठ के मैं पार्टी का भी as a worker, मैं पार्टी के लिए भी पार्टी का खिदमत कर पाऊँ। और मेरे कलीग, मेरा दोस्त जो पीडीपी का प्रेसिडेंट था, ये भी मुझसे पहले इस पार्टी को ज्वाइन किया है, इनका विजन भी साफ हुआ है। तो इसके साथ साथ मुझे बीजेपी के जितने भी अभी पोर्टफोलियोज पे बैठे हैं, सबका विजन साफ और क्लियर रहा, क्लियर दिखाई दिया। तो मुझे इसमें कोई दो राय नहीं है। ये पार्टी जो है बाकी पार्टियों से बेहतर है। बेशक लोग कहते होंगे यूनियन लेवल पे, स्टेट लेवल पे, डिस्ट्रिक्ट लेवल पे, लेकिन मुझे जो है अपनी कम्युनिटी का देखना है, ना कि मुझे दूसरी माइनॉरिटी जो इंडिया में उनको देखना है। सो तो मेरा यहाँ आने का यही वजह है, तो पार्टी सही है, दूसरा जो है मैं अपनी कम्युनिटी का इंशाल्लाह खिदमत कर सकता हूँ। ཨིན་ན་གུན་དང་ཉམ་པོ་བུད་ཀ་ནེ་ལ་དྭགས་སི་གནས་ལུགས་གུན་ནི་སྐོར་གུན་ཐོན། སྟིང་མ་ཡང་གནས་ལུགས་སོ་མ་རེ་ཁུར་ཏེ་མཇལ་ཨིན། ཏེ་ཚག་པར་གོངས་པ་སལ་ལ་མཛད། ཇུ་ལེ།